ହେଲା ନାତି, ବସିକରି ଭାବଲିସ୍ ନି? ଗୋଟେ ଖାତା ପାତର ବାର ଅଛି ଦାଦା, ତମର ବେଲେ ତ ସ୍ମାର୍ଟଫୋନ ଆରି ଇଣ୍ଟରନେଟ ନ ହେଲା, କେନ୍ତି ହେଇପାରିଲା? ନାତି, ଏବେ ଯେନ୍ତି ତମେ ପ୍ୟାର ପ୍ରେମ କରି ଚାଲସ୍ ନି, ଆମେ ସେନ୍ତି ଚାଲିଥିଲୁ। ଖାଲି ଆମର ବେଲେ ମାଙ୍ଗନି ରହିଲା, ଏବେ ତମର ବେଲେ ପ୍ୟାର ରହିଲା। ସ୍ମାର୍ଟଫୋନ, ସ୍ମାର୍ଟଫୋନ ବୋଲି କହିଲେ ନି କାଲି ଦାଦା, ଏଠି ତ ସ୍ମାର୍ଟ ଲିଷ୍ଟ କାଇଟା ନାଇଁ। ଆରେ ନାତି, ସ୍ମାର୍ଟଫୋନ ଲଗେ ଚାଟିଂ କଲୁସ୍ ନି, ଫଟୋ ଉଠାଇଲୁସ୍ ନି, ତୋର ମନକେ ଭିଡିଓ ଦେଖାଇଲୁସ୍ ନି, ଆର୍ କାଇଟା ଆର୍ ତୁଇ କରସୁ ରେ? ଦାଦା, ମୁଇଁ ସ୍ମାର୍ଟଫୋନ ବୋଲି ଯେଟାକେ ବେଲେ ଭାବବି, ସ୍ମାର୍ଟଫୋନକେ ମୁଇଁ କହିବି, "ଏ ସ୍ମାର୍ଟଫୋନ, କେନେ ଗେଲିସ୍ ରେ?" ବେଲେ ତକିଆ ତଲେ ପୁରି ଚାର୍ଜ କଲିନି ବୋଲି କହିଲେ ମୁଇଁ ଭାବବି ସ୍ମାର୍ଟଫୋନ ବୋଲି। ଦେଖଲୁସ୍ କି ଦାଦା, କାଲି ଆମେ ଦୁଇ ଲୋକ ବସି ରହିଲା ବେଲେ ଦୁଇ ଲୋକ ଏକେ ଚୁମାଚୁମି ହେଇଥିଲା, ଫ୍ଲାଇଂ କିସ୍। ନାଇଁ ରେ ନାତି ଟୋକା, ସେଟା ବିଡ଼ିଟା ପୁତିଲେ, ଫ୍ଲାଇଂ କିସ୍ ନାହିଁ। ଅଜା, ଆମ ଘର ପାଖ ଲେଙ୍ଟୁ ଘର ଲୋକ ସବୁବେଲେ ଲଗା ଲଗି ଖାଇକେ ହେଲେନି, ତାକର ଘରେ ତ ବହୁତ ଡାବୁ ଅଛି। ହଏ ରେ ନାତି ପିଲା, ସଂସାରର ଫଣ୍ଡା ହେଲା ଲୋକକେ ଭଲ ପାଇବାଟା। ଏବେ ଲୋକ ମନ ଜିନିଷକେ ଭଲ ପାଇଲାଇନି, ନିଜର ଲୋକେ ୟୁଜ କଲାଇନି। ଦାଦା, କହେ ଦେଖ ତ, ମାଇଜିର ବାପାକେ ସାତରା ବୋଇଲୁନି, ଗାର୍ଲଫ୍ରେଣ୍ଡର ବାପାକେ କାଇଟା ବୋଲିସି? ମୁଇଁ ଏ କଥା କହି ନା ପାରି ରେ ନାତି ପିଲା। ତୁଇ ମିଶା କାଇଟା ଦାଦା, କହି ନା ପାରଲୁସ୍ ନି। ବାହାଘର ଲଗେ ରାଜି ହେଲେ ତାକେ ଶ୍ୱଶୁର ବୋଲବାର ଅଛି, ରାଜି ନ ହେଲେ ତାକେ ଅସୁର ବୋଲବାର ଅଛି। ଜେଜେ, ଜେଜେ, ଗୋଟେ ଟୋକି ମତେ ପୁରା ପାଗଲ ହେଇଗଲା ଅଛି। ଯେଡ଼େ ବେଲେ ଦେଖିଲେ ଖାଲି "I love you, I love you, I love you" ବୋଇଲାନି, କାଇଟା କରବି ଦାଦା? ନାତି ପିଲା, ତୁଇ ଗୋଟେ କାମ କର। କାଇଟା କରବି ଦାଦା? ସେ ଟୋକିକେ ତୁଇ ବିବାହ ହେଇଦେସ୍। ସେ ଯଦି ଆର ଜୀବନରେ ତୋକେ କେବେ I love you ବୋଲସି, ମୋର ନାଁ ବଦଲାଇ ଦେସ୍। ହଇରେ ପିଲା, ତୁଇ ଏନ୍ତାର ପୁରା ଦେଶିଆ ହିରୋ ପରା ହେଇ କେନେ ଗଲୁସ୍ ନି? ଗୋଟେ ବାହାଘର ଲଗେ ଗଲିନି ଦାଦା। ତୁଇ ତ ଯେନ୍ତି ଗଲୁସ୍ ନି, ତୋକେ ଲୋକମାନେ ଦେଖିଲେ ବରଦାଙ୍ଗଡ଼ା ବୋଲି କହିବାଇ। ଦାଦା, ମୁଇଁ ବର ହେଇତି ଯେ ସେମି ଫାଇନାଲ ଲଗନି ବାହାରେ ଗଲି ଅଛି, ଏବେ ଖାଲି ଫାଇନାଲ ଦେଖବାର ଗଲିନି। କହ ତ ନାତି, ତୋର ପାଖରେ 10ଟା ଆମ୍ ରହିସି, ଦୁଇଟା ଆମ୍ ଦାରି ଗଲେ ଆର୍ କେତେଟା ରହିସି? ଦାଦା, 10ଟା ଆମ୍ ରହିସି। ଯଦି ଆମ୍ ଜବରଦସ୍ତ ଚାବାଇ ନେବାଇ ତ କେତେଟା ରହିସି କହ? ଠିକ୍ ଦାଦା, ଗୋଟେ ଲାସ୍ ରହିସି ଆର୍ 10ଟା ଆମ୍ ରହିସି। ଦାଦା, ମୁଇଁ ଭାବତେ ରହିଲି, ଯେଡ଼େ ବେଲେ ପାଠ ପଢ଼ତେ ହେଲି, ମୁଇଁ ବାଘ ପରା ରହିଥିଲି। ତ ନାତି, ଏବେ କାଇଟା ହେଲା ରେ? ମତେ ଏବେ ଲାଗଲାନି ଦାଦା, ମୁଇଁ ବିଲେଇ ପାରା ଜିଇଲିନି।